እት አብያትኩም እንዴ ትገሴኩም፣ ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምኔነ እንዴ አትሌና፣ እግል ዮም ምሴ ዱሉይ ለሀለ አክባር እንቀድምልኩም። አክባር ለቀርብ እግልኩም መሐመድ ጅምዕ መሐመድ ዐማር አና። ካሰልፍ ለዐባይ ርእሱ። እግል ረዘቆት ሰንዱቅ መጋብሀት ኮቪድ 19 ገብእ ለሀለ መትበረዓት ምን ዐል ወካርጅ ትላለለ። ዲብ ግብለት በሐር ቀያሕ ከደማት ብናእ መዳርስ ሐዲስ ሰርገላ። ዲብ እዳራት ደዋዬሕ ሆሚብ ለዳለ ንዛም ማይ ዲብ ሐያት ስካን ረህየት ከልቀ። ዲብ አሜሪካ እብ ሕማም ኮሮና ቫይረስ ለሞተው ዲብ ዝያድ 4000 ክምሰል ትወቀለ ልትሸረሕ ሀለ። እት ኬንያ ዲብ ሰለስ አምዕል እበ ዘልመ ዝላም ዐገብ ዲብ አዳም ወሙምተለካት መደረት ጀሬት። እት ቅብለት ምውዳቅ ጸሓይ ናይጄርያ እበ ገአ ህጁም 47 በርጌስ ቀተለው። ምን ዐድ ወካርጅ ሰንዱቅ መጋብሀት ሕማም ኮሮና ቫይረስ እግል ረዘቆት እግል ድቡራም ጀሃት እግል ስድየት ለአንበተ ተበረዓት ልትላሌ ሀለ። እብ አሳስ እሊ ሸቃለ ሸሪከት ተዕዲን ዘራ 2,892,212 ናቅፋ፣ ሸቃለ ማይ ባጼዕ 14,180 ናቅፋ፣ መሕበር ሃይበት ከደማት 15,000 ናቅፋ፣ መሕበር ተካሲ 10,000 ናቅፋ፣ መሕበር አፍረዮ ጬወት ጉርጉሱም 5,000 ናቅፋ፣ መሕበር አፍረዮ ጬወት ዘወከል አጂብ 5,000 ናቅፋ፣ መሕበር አፍረዮ ጬዋ ወቂሮ 3,000 ናቅፋ፣ መሕበር አፍረዮ ጬዋ አቡ ከባሽ 2,000 ናቅፋ፣ መሕበር አፍረዮ ጬዋ ዐቦት 3,000 ናቅፋ፣ መሕበር አፍረዮ ጬዋ ሐስመት 2,000 ናቅፋ፣ መሕበር አፍረዮ ጬዋ አረጃሕ 3,000 ናቅፋ፣ መሕበር አፍረዮ ጬዋ አኸድር እት ረአስለ ቀደም እለ ለትበረዐዉ 3,000 ናቅፋ፣ እብ ተውሳክ 2,000 ናቅፋ፣ አፍረዮ ጬወት ትርሓስ እስቲፋኖስ 4,000 ናቅፋ ትበረዐው። ሕድ እበ ሸብህ ከበር፣ ፍርም መሐሙድ ሓምድ 5,000 ናቅፋ፣ ፍርም ሳልሕ መሐሙድ 5,000 ናቅፋ፣ ናዲ ፍንቅል 10,000 ናቅፋ፣ 16 ስካን ሽብህ መዲነት ፎረ 13,100 ናቅፋ፣ ዩኤል ግራፊክስ 3,000 ናቅፋ፣ ዲብ ልትበርዖ ብዕዳም መዋጥኒን ህዬ እግል ድቡራም ሰዳይት አላት ወደው። እምበል እሊ፣ ዓይለት ሓጅ ነጋሽ በሺር ዲብ መዲነት ባጼዕ ለሀላ መክዘን ሕማም ኮሮና ቫይረስ እስክ በዴ ውዛረት ዓፍየት እግል ትትነፈዕ እበ ሀበው። ኤረትርዪን ስካን አውስትራልያ ወኒውዚላንድ ህዬ፣ 185,600 ዶላር አውስትራልያ ወ22,000 ዶላር ኒውዚላንድ ክምሰል ትበርዐው፣ ምን ዕሙማይ ቆንስል ኤረትርያ ምን ሜልበርን ለበጽሐተነ ሐብሬ ትወዴሕ። እብ አሳስ ለሐብሬ፣ መዋጥኒን ስካን አውስትራልያ ዲብ ረአስለ ዲብ ዮም 8 አብሪል ለሰርገለው 99,703 ዶላር ለአትበርዐው ሰልፋይ ገጽ ምን 9 አስክ 20 አብሪል ዲብ በለውደው ካልኣይ ገጽ ተበርዓት 60,870 ዶላር ወሰከው። ዲብ ኒውዚላንድ እግለ ሰልፍ እብ ሻፍገት ለጀምዐው 5,000 ዶላር፣ 17,000 ዶላር ክምሰል ወሰከው ዲቡ እግል ልትአመር ቃድር ሀለ። ዲብ ምዲርየት ጸሮና ህዬ፣ ሕጉዛም ጀሃት እግል ስድየት ዲብ ሐጪር ወክድ ለጀምዐ 23 ኩንታል እክል ወብዕድ መዋድ እስትህላክ ዲብ እዳረት ደዋዬሕ አትካሮ፣ ስናጋ ወሽቢህ መዲነት ጸሮና ለነብሮ ዓይለት ካፈለ። እለ ፈዓልየት ሰኔት ዲበ ብዕዳት እዳራት ደዋይሕም ናይለ ምዲርየት ተተላሌ ክምሰል ህሌት ወኪል ኤሬና ሐበረ። እሊ ክንዲ እንቱ፣ ገሽለት ሕማም ኮሮና ቫይረስ እግል ከርዓት ፋግር ለሀላ ናይ ዶሉ መምሬሕ ዲብ ወግም እንዴ አተው፣ ስካን አሜሪካ ላቶም አሰይድ አሰፋው መንደር ሀይሌ፣ ምስል ዕያሉ አሰይድ አበባ ተስፋይ ዲብ ዐድ ተክሌዛን ለሀላ ቤቶም ለነብሮ ዲበ አርበዕ ሰብ እጃር ናይ ክልኦት ሸህር፣ ዲብ ጀርመን ለነብሮ አሰይድ ሀብተ ገብረአብ ህዬ፣ ዲብ አስመረ ምዴርየት ገጀረት ዲበ ለሀለው አብያት እጁራም ለህለው ሕድ እበ ሸቢህ ናይ ክልኦት ሸህር ናይ እጃር ክምሰል ሐድገው እግሎም ለበጽሐተነ ሐብሬ ተፍህም። ዲብ አቅሊም ግብለት በሐር ቀየሕ ከደማት ናይለ እብ ጀብሀት ምፍጋር ጸሓይ ልትሀየብ ለሀላ ሐዳይስ መዳርስ ሰኒ ልትሰርገል ክምሰል ሀላ ምነ አካን ለበጽሐተነ ሐብሬ ተፍህም። እት ፈርዕ ብናእ ዐማር አቅሊም መስኡል ፈርዕ እዳረት መሻሬዕ ኢንጂነር ዐንደብርሃን ገብረሂወት እግል ኤሬና ዲበ ሀበየ ሐብሬ፣ እት አቅሊም እብ ሐድ 11 ሚልዮን ናቅፋ ሴዕ ሐዳይስ ረውደት ወእብትዳእያት እግል ብንየት እብ አሳስ ለፈግረ በርናምጅ እስክ እለ ናይ ሐምስ ምነን ሽቅል ብና ዲብ ለአስተብዴ እግለ ለተርፈ እግል አንበቶት ህዬ ለለአትሐዜ አላት ዱሉይ ክምሰል ሀለ ሸርሐ። ለ85 ምን ምእት ባጽሕ ለሀላ ብና መዳርስ ሰለስ እብትዳእየት ወክልኤ ረውደት ዲብ ምዴርየት አርዓታ፣ ደገጊት ራ ወራሞዳ ዲብ ምዴርየት ደንከልየ ዲብ ለአተላሌ ህላ። ለከደማት ብና ዲብ ቅሩብ ወክድ ለአነብት መዳርስ ህዬ ዲብ ዋዴ፣ አፋምቦ ወበይሉል ዲብ ገብእ ዲብ ድዋራት ለጸንሐ መጣልብ ሸዐብ በሊስ እግል ለሀብ ሰእየት ክምሰል ገብእ ዲቡ ልስኤ። ስካን እዳረት ደዋይሕ ሆሚብ ምዴርየት ፎርቶ ሳዋ ለትበነ እግሎም እብ ጣቀት ጸሓይ ለከድም ማይ ነዲፍ ዲብ ሐያቶም ረህየት ክምሰል ከልቀ እግሎም ሐብረው። እቶም እግል ኤሬና ዲብ ሀበው ሐብሬ፣ ለእብ ፈርዕ ረዘቅ ማይ ሕፍዝ ለገብአ ዲብ ወእብ መሽሮዕ ዐዲ ሀሎ ለትበና መሽሮዕ ማይ ሐፊር ዔላ፣ አዳለዮት ጣቀት ጸሓይ፣ መደት ዐነድር እተ ክምስሌማ፣ ብንየት ወአሰሶት ከዛናት ክምሰል ከምክም ሐቆለ ሸርሐው፣ ለዐለት እግሎም መሕገዝ ክምሰል ባልሕ አከደው። ዲብ ፈርዕ ማይ ሆሚብ ለከድም አሰይድ ገብራይ ሐቢብ፣ ራቴዕ አግቡይ መትነፋዕ እንዴ ትተበዐው፣ አተላላይ ናይ መሽሮዕ እግል አከዶት እግል ልክደሞ ክምሰል ትወደሐ። መስኡል ደዋይሕ ሆሚብ አሰይድ ወሃጅ ዑስማን እብ ጀህቱ፣ እት 13 ደቂቅ ሐድ 3000 ዓኢላት ለነብር ዲብ እዳረት ደዋይሕ ሆሚብ፣ እት ለአስለ ዐለ እግለ ከደማት እጅትማዕየት፣ ተዕሊም ወዓፍየት እሊ ዱሉይ ለሀለ መሽሮዕ ማይ ዲብ ተጠውር ናይለ ዐድ ፍገሪት ክምሰል ተህሌ እግሉ አከደ። ስካን እዳረት ደዋይሕ ሆሚብ እሊ መሽሮዕ እሊ እንዴ ኢልዳሌ፣ ምን መርከዝ ወጠንያይ ከደማት ወክድመት ወጠን እብ ቦጣት ሰቱ ዐለው። እዳረት ደዋይሕ ሆሚብ ዲብ ምዴርየት ፎርቶ ሳዋ ለፋይሐ ዐማር ሐርስ መስኖ ለልሰርገል ዲበ እዳረት ደዋይሕ ተ። ዲብ ምዴርየት ፎሮ እዳረት ደዋይሕ ሮብሮብያ ለህሌት መርከዝ ዓፍየት ዲብ ወቀሎት አምር ወአድመኖት ዓፍየት ስካን እብ ዓመት ዲብ መራዕየት ዐመሴ እብ ፍንቱይ ፍገሪት ለበ ከደማት ሰርግል ክምሰል ህሌት ተአምራ። ሴድያይ ነርስ መሐሙድ ስራጅ እግል ኤሬና ዲብ ሀበየ ሐብሬ፣ መጥመጦር ለፈሀም ስካን ዲብ ዳፍዖት ሕማም ኮሮና ቫይረስ እግል ወቀሎት ለፈግር መምሬሕ ዲብ ፍዕል እግል አውዐሎት ለትወድዮ ጅህድ፣ እግል ብዕድ አምዕላይ ከደማት እግል ፈሀም ምጅተማዕ ዲብ ዓፍየት ለልአደምዕ ዶር ሰርግል ክምሰል ህሌት ሸርሐ። መንተፋቴ እበ ገብእ እግሎም ለሀለ ተእሂል አምሮም ዲብ መጃል ዓፍየት ዲብ ልትወቀል ክምሰል መጽአ ሐቆ ለሐብረው፣ ዐመሲ እግል ለልትሄበን ምክር እንዴ ተበዐየ ዓፍየተን ወዓፍየት ጅናህን እግል አድመኖት ለወድያሁ መታብዐት ፍገሪት ናይ እሊ ክምሰልቱ ትሸርሐ። ስካን እዳረት ደዋይሕ ረብሮብያ መሕፉድ ዐርቤቶ ሩባ ሐዳስ ለትከድም መርከዝ ዓፍየት ረብሮብያ ሰነት 2019 እበ ሰርገለቱ በርናምጅ ፍድኢት ዲብ እዳረት 95 ምእታይት ክምሰል በጽሐ ስጅላ ወዴሕ። ሓይሳም ወሓይሳት መጠበላትነ እግል ልታበል ዐልኩም አክባር ዐቱ፣ ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። ዲብ አሜሪካ እብ ሕማም ኮሮና ቫይረስ ለሞተው ዲብ ዝያድ 4000 ክምሰል ትወቀላ ዲበ ልሸረሕ ዲቡ ለሀለ ወክድ፣ ዲብ በዕድ እግል ለገሽለት እግል ራቀቦት ፋግር ለሀለ መምሬሕ ክልኩል እግል ልትረፋዕ ለጠልብ አሲራር ሰላም ገብአ። ዝያድ 18000 ምነ ዲብ አሜሪካ እብ ሕማም ለሞተው ወኦሮት መሰለስ ናይለ እበ ቫይረስ ለሐመው ዲብ መዲነት ኒውዮርክ ክምሰልቶም ተቃሪር ዓፍየት ለሐብሮ። ልክን ዲብ እንቱ ስካን ናይለ እበ ገሽለት እብ ክቡድ ለኢትአዘየ ውላያት እብ ሰበብላ ዲብ ፍዕል ውዕል ለሀላ ናይ ሐረከት ሐዝር እብ እቅትሳድ ሓለቶም ክምሰል ተአዝየት ሐቆለ ሸርሐው፣ ዲብ ዮም 19 አብሪል እብ ሸዋርዕ እንዴ ፈግረው ለሐዝር እግል ልትረፋዕ ክምሰል ጠልበውመ ተአከደ። ድወል አውሮፓ ዶል እንገይስ ህዬ፣ እብ ዓመት ዕልብ ሐዳይስ እበ ገሽለት ኮሮና ቫይረስ ለሞተው አንፋር እብ ትሉሉይ ክምሰል ናቀሰ ልሸረሕ ሀለ። ዮም 19 አብሪል ዲብ እስጳንያ ዝያድ 410፣ ዲብ ኢጣልያ ዝያድ 433፣ ዲብ ፈረንሳ ዝያድ 395፣ ዲብ ብሪጣንያ 596 ማይቲን ስጁላም ህለው። ዲብ አውሮፓ ገሽለት ኮሮና ቫይረስ እንዴ ደንገረት ለጸበጠት ብሪጣንያ ህዬ ዝያድ 120,000 ክምሰል ሐመው ወዝያድ 16,000 ክምሰል ሞተው ተቃሪር ዓፍየት ለአክዶ። ዲብ ቱርክየ ዕልብ እበ ቫይረስ ለሐመው ዲብ ዝያድ 86,000 ክምሰል ወሰካ፣ ለደውለት እግለ ዝያድ 82,000 ሐማይም ለሰጀለ ዲብ ኤራን እንዴ ሐልፈት፣ ሐቆ ድወል አውሮፓ ለበዝሐ ዐደድ ሐማይም ኮሮና ቫይረስ ለሰጀለ ዲብ ደውለት ጋብአት ህሌት። እብ ኮሮና ቫይረስ እብ ዓመት ዲብ ዐለም ዝያድ 2.4 ሚልዮን አንፋር ዲብ ለሐመው ዝያድ 165,000 ህዬ ሞተው። እብ ድንክር ሕኩመት ቻይና ዲብ መዲነት ቤጂንግ ገብእ ለዐለ ሐዝር ሐረከት ክምሰል አንቀሰቱ፣ መዋጥኒን አስክ ሽቅሎም እግል ለአቅብሎ ክምሰል አስተብደው ልሸረሕ ሀለ። ምናተ ሰብ ሰልጣት ዓፍየት ቻይና መዋጥኒን ዲበ ለወድወ ሐረከት እግል ልትሓፈዞ ሊካ ዲብ ቀድሞ ጋብእ ለሀለ ናይ መሕበራይ መጥራያም ሲያሰት ዲብ አካኑ ክምሰል ጸኔሕ እት እሙራም ህለው። እት እንክር ምውዳቅ ጸሓይ ኬንያ፣ ዲብ እለን ሰለስ አምዕል እበ ዘልመት ዝላም ዐገብ ለአጅሬት ጥብቆት ወሀረአት ምድር፣ አስክ እለ ዕልቦም ለኢትአመረ አንፋር ማይታም እግል ልግበኦ ክምሰል ቀድሮ ወሳይል እዕላም ናይለ ደውለት ዲብ ዮም 19 አብሪል ዐለነያ። እበ ዘላይም ለጀራ ወሓይዝ አብያት ብዞሕ ወመአሰሳት ክምሰል ጋላ ለሸርሐው ተቃሪር፣ ብዝሓም ዕልቦም ለኢትአመረ አንፋርመ ባድያም ክምሰል ሀለው ተሐደገ። ብዝሓት እዳራት ደዋዬሕ እብ ብቆት እንዴ ጋብአት ዲበን ክምሰል ህሌት፣ ዲብ እሊ ብዞሕ ድዋራት ብቆት ሀረአት እርድ ለአትለዩ ፈና ክምሰል ጀሬመ ህይ ልትፈረህ። እበ ብቆት እብ አላፍ ለለትዐለበ ስካን ናይለ ድዋራት እምበል መጽሀይ ታርፋም ክምሰል ሀለው ተሐደገ። ሰነት 2019 ዲበ ድዋራት ለዘልመት ዝላም ድቅብት ለአትሌት ብቆት ሀረአት እርድ አርበዕ ነፈር ክምሰል ሞተውመ ልትዘከር። አስክ እለ ጅንስየቶም ለኢትአመረ ሰልሓም ዲብ ቅብለት ምውዳቅ ጸሓይ ናይጄርያ ዲበ ለሀለ ዐዶታት እበ ወደው ህጁም ምን ለውሕድ 47 በርጌስ ክምሰል ቀተለው እግል ሰብ ሰልጠት አምን እንዴ አሸረየ ወሳይል እዕላም ሐበረየ። ዮም 18 አብሪል ለጀረ ህጁም ዲብ ዘማቴ ለአትፈረረው ሸፈቲት ክምሰል ገብአ ለሸርሐው ሰብ ሰልጠት አምን፣ እግል ጽብጠቶም ለሀደፉ ፊራረ ዐስከርየት ልሰርገል ክምሰል ሀላም አፍሀመው። ተዘማቴ ሐድ 300 መሰልሒን ክምሰል ሻረከው እብ ዕንታቶም ለረአው ሸዋሂድ እንዴ አሸረየ ወሳይል እዕላም ለሀድገለ። ዲብ ናይጄርያ ለገብእ ሐረከት ሐሽምት ሙጅሪሚን እግለ እብ ብዝሔ ሸዐብ ለነብሮ ዲብ ውላየት ክምሰል ልትሐረኮ ወምስል ሐሽምት እርሃብ ቦኮ ሐራም ዕላቀት ክምሰል ቦም ሕኩመት ለትወድዮ ህጀማት ቅብላቶም ሴመ እግል ለአውቀ ክምሰል ኢቀድር ለደውለት ዲብ ክቡድ ሓለት አምን ካሪሀ ክምሰል ሀለ ልሸረሕ። ሓይሳም ወሓይሳት መተቅብለትና ዓፍየት ትሽመለኩም ዲብ እምብል እግል ዮም ምሴት ዱሉይ አክባር ዲላ ታማ ሰላመት ንትርኤ።